መጽሐፈ ነገሥት ካልእ ምዕራፍ 84። ኢያቡስቴ ወልደ ሳኦል ከመ ሞተ አቤኔር በኬብሮን ወደክማ እደዊሁ ወኵሉ ሰብአ እስራኤል ደንገፁ። ወሀለዉ ክልኤቱ ዕደው መሳፍንት እሙንቱ በደወለ ምኵናኑ ለኢያቡስቴ ወልደ ሳኦል ስሙ ለአሐዱ ሬቃካ ወስመ ካልኡ በአም ደቂቀ ሬሞን ቤሮታዊ ዘእምደቂቀ ብንያም። እስመ ቤሮትኒ ትትኌለቁ ምስለ ብንያም። ወተኀጥኡ እሙንቱ ቤሮታውያን ውስተ ጌቴም ወነበሩ ህየ እስከ ይእቲ ዕለት። ወለዮናታን ወልደ ሳኦል ቦ ወልድ ወፅዑሳት እገሪሁ ወወልደ 5 ዓም ውእቱ። ወሎቱ አመ በጽሐ ዜና ሳኦል ወዮናታን ወልዱ እምኀበ ኢይዝራኤል ነሥአቶ ሐፃኒቱ ወጐየት ምስሌሁ። ወእንዘ ትረውጽ ከመ ትትኀጣእ ምስሌሁ ወድቀ ወፀወሳ እገሪሁ ወስሙ ሜምፊቦስቴ። ወሖሩ እልክቱ ክልኤቱ ደቂቀ ሬሞን ቤሮታዊ ሬቃካ ወበአም ወቦኡ በዋዕየ ፀሐይ ውስተ ቤተ ኢያቡስቴ ወውእቱሰ ይነውም ውስተ ዐራቱ መዓልተ ጊዜ ቀትር። ወዐጸዉ ኆኅተ ወየዐርዩ ሥርናየ ወደቀሰ ወቅድወ ኖመ። ኢያቡስቴሰ ይነውም ውስተ ምስካቡ ውስተ ጽርሕ። ወረገዝዎ ወቀተልዎ ወመተሩ ርእሶ ወነሥኡ ርእሶ ወሖሩ ፍኖቶሙ መንገለ ዐረብ ኵላ ይእተ ሌሊተ። ወወሰዱ ሎቱ ለዳዊት ርእሶ ለኢያቡስቴ ውስተ ኬብሮን። ወይቤልዎ ለንጉሥ ናሁ ርእሱ ለኢያቡስቴ ወልደ ሳኦል ጸላኢከ ዘየኀሥሣ ለነፍስከ ወወሀቦ እግዚአብሔር ለእግዚእነ ንጉሥ በቀለ እምፀሩ በዛቲ ዕለት እምሳኦል ወእምዘርኡ። ወአውሥኦሙ ዳዊት ለሬቃካ ወለበለዓም እኁሁ ደቂቀ ሬሞን ቤሮታዊ ወይቤሎሙ ሕያው እግዚአብሔር ዘቤዘዋ ለነፍስየ እምኵሉ ምንዳቤየ ከመ ለዘዜነወኒ ከመ ሞተ ሳኦል በቅድሜየ አኀዝክዎ ወቀተልክዎ በሴቄላቅ ለዝንቱ ዘእምወሀብክዎ ዐስበ ዜናሁ። ወይእዜኒ አንትሙ ዕደው እኩያን ቀተልክሙ ብእሴ ጻድቀ በውስተ ቤቱ ወበውስተ ምስካቡ። ወይእዜኒ እትኀሠሦ ለደሙ እምእዴክሙ ወእሴርወክሙ እምድር። ወአዘዞሙ ዳዊት ለደቁ ወቀተልዎሙ ወመተሩ አርእስቲሆሙ እደዊሆሙ ወእገሪሆሙ ወሰቀሉ ላዕለ ዕፅ በኬብሮን። ወርእሰ ኢያቡስቴሰ ቀበሩ ውስተ መቃብረ አቤኔር ወልደ ኔር በኬብሮን።